ହ୍ୟାଲୋ ଗାଇସ୍, ଆମେ ଯାଉଛୁ ଆଜ୍ ଲାଙ୍ଗ୍ଭାଲ। ତ କିଛି ଏନ୍ତା ରିଜନ୍ ନିନ, ବାକି ସେନେ ଫୁଟବଲ ମ୍ୟାଚ୍ ହଉଛେ, କାଲ୍ ଗୁଟେ ଟିମ୍ ପହଞ୍ଚି ଯାଇଛନ୍ ଫାଇନାଲ୍, ଆଉ ଆଜ୍ ଗୁଟେ ଟିମ୍ ପହଞ୍ଚିବେ। ତ ସେନେ ମ୍ୟାଚ୍ ଦେଖମା ଫାଇନାଲ୍, ତ ବହୁତ ଏନ୍ଜୟ କର୍ମା, ଯେ ଜିତବା। ତ let's go. ଯାଉଥିଲୁ ବୋଲେ ଦେଖିଦେଲୁ ଆମର୍ ବିଏନ୍ କଲେଜ, ଯେନେ ମୁଇଁ ପହଲା ପଢୁଥିଲି। ତ ଗାଇସ୍, ଆମେ ପହଞ୍ଚି ଗଲୁ, ଦେଖି ପାରୁଥିବ ସେଠି ଫୁଟବଲ ଖେଲା ଚାଲିଛେ। ମୋର୍ ପୁତୁରା ମାନେ କାହିଁ ଯାଇଥିଲେ, ଯାଉଛନ୍ ଏଛେନ୍। କାଣା ପୁତୁରା? ଝାଲମୁଢ଼ି। ଝାଲମୁଢ଼ି। ଦେଖି ପାରୁଥିବ ପୁତୁରା ମାନେ। ଝାଲମୁଢ଼ି, ଝାଲମୁଢ଼ି। ତ ଏଛେନ୍ ଆମେ ଆସି ଯାଇଛୁଁ ଫୁଟବଲ ଦେଖବାର୍ ସାଇଡ୍ ଆଡ଼େ, ଗୋଲକିପର ଆଡ଼େ। ତାର୍ ଫ୍ରି କିକ୍ ମାରିଛନ୍, ଦେଖି ପାରୁଥିବେ କେନ୍ତା ମାରବେ। ଏଟା ଏଛେନ୍ ହେଇଗଲା ଆମର୍ ଫାଇନାଲ୍। ଫାଇନାଲ୍ରେ ଆମର୍ ବୁଢ଼ାମାଲ ଜିତିଥିଲେ। ଦେଖି ପାରୁଥିବେ ଫଟକା ଫଟକି ସବୁ ଆଉ ବହୁତ ବଢ଼ିଆ ବଜଉଛନ୍। ଆମର୍ ଲାଙ୍ଗ୍ଭାଲ ଟିମ୍ ବହୁତ ବଢ଼ିଆ କରିଥିଲେ ଏଇଥର ଯେଦିନୁ। ଆଉ ଯେନ୍ତା ବେଲ୍ ବୁଡ଼ଲା କି ଆମକୁ ନେଇଥିଲା ମୋର୍ ଦାଦା ଚାଉମିନ ଖାଇ ଢାବାକେ, ଆମର୍ ପତରାପାଲି କି କାଁ କହେସନ୍ ଯେ ଜାନିନି, ବାକି ନେ ବହୁତ ବଢ଼ିଆ ଚାଉମିନ ବନାଲା। ସେନେ ଖାଇଲୁ, ମୁଇଁ, ମୋର୍ ପୁତୁରା ଆଉ ମୋର୍ ଦାଦା ଗୁଟେ ଯାଇଥିଲୁ। ଆଉ ହେନୁ ବାହାରି କରି ଆସ୍ଲୁ ଘରକେ। ଆଉ ସେନେ ଆମେ ରାତି ଯାଇଥିଲୁ ଡାନ୍ସ ଦେଖି, ଦେଖି ପାରୁଥିବ ଡାନ୍ସ।